କହ ତ, କେତେ ଟାଇମ୍ ହେଲାନ? କେତେ ଟାଇମ୍ ହେଇଛେ ନାଇଁ ଜାନି? କେରେ 3:30 ହେଲାନ ବଜେ। ରହ, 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 ରହ। 2 ବାଜିଛେ। ତମର ସାର୍ କାଇଁ ଗଲେ? ଘରକେ। ଘରକେ ଯାଇଛନ୍? କେନ୍ ସାର୍ ତମର? ତମର ଆଜ୍ଞାର ନାଁ କାଇଁ ନା? ଆଚ୍ଛା, ଆଚ୍ଛା। ତମର ଦିଦି କିଏ? ବିଷ୍ଣୁପ୍ରିୟା ବେହେରା। କାଇଁ ଗଲା ସେ? ଘରକେ। ଘରକେ ଯାଇଛନ୍? ହଁ। ତମର ସ୍କୁଲ କେତେବେଲେ, ଖାଇ ଛୁଟି ହେଲେ କେତେବେଲେ ପଢ଼ାସନ୍? 2 ବଜେ। 2:30। 2:30 ବଜେ ପଢ଼ାସନ୍? 2 ତ ବାଜିଲାନ। 2:30 ବଜେ ପଢ଼ାସନ୍? ହଁ। ଓହୋ। କେତେବେଲେ ଛୁଟି ଦେସନ୍? 4। ମୁଇଁ ତ ଦେଖିଛେଁ 3:30ରେ ଯାଏସ। କହ। 3:30। ହେଁ? ନାଇଁ, ନାଇଁ। ହଁ, ଘାଏ ଘାଏ 3:30ରେ ଯାଏସ, ହଁ। ତମର ଦିଦି ବି ନାଇଁନ? ତମର ଆଜ୍ଞା ବି ନାଇଁନ? ତମେ ଏଇଛିନି କାଣା କରୁଛ? ହଁ, ଖାଇସାରଲନ? ଆଜି କାଣା ଦେଇଥିଲେ? ଅଣ୍ଡା। ଓହୋ, ଆଜି ଅଣ୍ଡା ଦେଇଥିଲେ? ଫାଲେ ଫାଲେ କି ଗୁଟେ ଗୁଟେ? ଓହୋ। ବୋଇଲେ ତମର ଦିଦି 2 ବାଜିଲାନ, କେତେବେଲେ ଆଇବେ? ନୁହେଁ ଆସନ୍ ଯେ? ଓହୋ, 3 ବଜେ ଆସନ୍? ଆର୍ 3:30ରେ ଛୁଟି ଦେସନ୍? 2 ବଜେ ବୋଲ। ଆଉ ଆଚ୍ଛା, ତମର ଦିଦି ଘରକେ କିଏ କିଏ ତୁନ ନେଇ ଆସ, ହାତ ଟେକ। ତୁନ ଆନିକରି କିଏ କିଏ ଖାଏସନ୍ ଯେ? ହାତ ଟେକା। ଆଶା, ତୁଇ ତୁନ ନେଇ ଆସୁ? ମୁଇଁ ଦେଖିଛେଁ ଯେନ୍ ହେଟା କାଣା? ହେଁ? ଟୁନା, ତୁଇ ତୁନ ନେଇ ଯାଇଛୁ? ଇନକେ ଯେନ୍ ତୁନ ଆନସ, କାର୍ ଲାଗି ଆନସ? ଆର୍ ଯେନ୍ ପାନି ବୋତଲ ଆନସ, କାର୍ ଲାଗି ଆନସ? ବଡ଼ ଦିଦି ଲାଗି ପାନି ବୋତଲ ଆନସ? ସେମାନେ ନିଜେ ଧରିକିରି ଆସି ନାଇଁ ପାରନ୍ କାଁ? ପିଇବାର୍ ଲାଗି ଯେନ୍ ଆନସନ୍, ସେମାନେ ନିଜେ ନାଇଁ ଆନି ପାରନ୍? ଓହୋ। କାଏଁ ଲାଗି ତମେ ଯାଏସ ସେନେ ପାନି ନେଇ? ତମେ ଏନକେ ପଢ଼ବାର୍ ଲାଗି ଆଇଛ କି ପାନି ନେଇ ଯାଏସ? ଓହୋ। ଆର୍ କାଁ ତମେ କାଠ କୁଟା କି ବୁଇସ କାଁ? ନାଇଁ ବୁଠ ତ? କେ, ଥରେ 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 ବୁଇଛ? ହଁ, ଥରେ ଥରେ କାଠ ବୁଇଛ ନାଇଁ? ହଁ, ଠିକ୍ ଅଛେ।